ሰኒ ዕላም ወሰኒ ማስያም ሓይሳም ወሓይሳት መጣበለት ቴሌቪዥን ኤርትርያ ምን እለ እንዴ አትሌና እግል ዮም ምዕል 27 ዲሰምበር ዱሉይ ለህለ አክባር ቀድምልኩም። አክባር ለቀርብልኩም መሐመድ ጅመ መሐመድ ዑመር አና። ካሰልፍ ለዐባይ ርእሱ። እት መራክዝ ኩልኩል ወሐማይም እበ ገአ ፍሑሳት ላቦራቶሪ 47 መዋጥኒን ኮሮና ሐመው። እት ምዴርየት ቆሮራ ዓፍየት ንዋይ እግል አድመኖት ውዛረት ሐርስ ምስል ሰብ ሸርካት ተቀድሞ ዐለው። ውዛረት ድፋዕ ምን ስዕ ጀሃት ለትፋገረው 42 ሰብ ምህነት አድረሰት። ሕኩመት ወመትቃወመት ጀሃት ሊብያ መትባዳል አሲሪን ወደው። ቻይና ሐቆ ስስ ሰነት እብ እቅትሳድ ዲብ ሰልፋይ ደረጀት እግል ትግባእ ክምሰልቱ ትወዐለ። ዲብ ኢራን ሓለት ጀው ለሰብበዩ መሻክል 11 ዔርገት ብር ርያል ወጠው። ሐብሬ ምን ውዛረት ዓፍየት። እት አቅሊም ምግብ ዲብ በህለ መራክዝ ኩልኩል ወሐማይም ለልትረአው ዲቡ ቀረፍ ዮም 27 ዲሰምበር እበ ገአ ፍሑሳት ላቦራቶሪ 47 መዋጥኒን እብ ኮሮና ቫይረስ ክምሰል ሐመው እኩድ ህለ። እሊ ክንዲ እንቱ ለቫይረስ እንዴ ጸንሐ ዲቦም ዲብ እስብዳልያት ምግብ ወግብለት በሐር ቀያሕ እንዴ ሰክበው መርዓየት ሕክምነት ገብእ እግሎም ለጸንሐው 23 መዋጥኒን እንዴ ሐየው አስክ አብያቶም ሳርሐው። ምን እሎም ለ22 ምን እስብዳልያት አቅሊም ምግብ ኦሮጤ ምን እስብዳልየት ግብለት በሐር ቀያሕ መርዓየት ገብእ እግሎም ለጸንሐው ቶም። እብ አሳስ እሊ ዕልብ እንዴ ሐየው ለሳርሐው 623 ዲብ ገብእ ኦሮት ሞታ 415 ህዬ አስክ አዜ ዲብ እስብዳልያት ራግዳም ህለው። እብ ዓመት እብ ኮሮና ቫይረስ ለሐመው መዋጥኒን ህዬ አስክ እለ ዮም 1039 ባጽሕ ህለ። እሊ ዝያድ ኦሮት አልፍ ባጽሕ ለህለ ዕልብ ሕማም ኮሮና ቫይረስ ምስል ለዲብ ሐልፈው ስዕ ወሬሕ እብ ደረጀት ድህር ዲብ ወስክ ለጸንሐ ዕልብ ልትረአ ዲብ ሀላ ለለአተአስፍ ወለለአትሻቅል ሰበት ቱ፣ ለገለ ሽእለት እግል ከርዓት እብ ሕኩመት ለተአወጀ ንዛም እብ ዋጅብ ዲብ ፍዕል እግል ልውዓል ወጅብ። ውዛረት ዓፍየት 27 ዲሰምበር 2020። እት ምዴርየት ቆሮራ ዓፍየት ንዋይ እግል አድመኖት ውዛረት ሐርስ ወናይ ሽቅል ሰብ ሽርከታ እብለ ወደው ንዙም ከደማት ዓፍየት ወመታብዐት ዛሂረት ሕማማት ክምሰልሁመ ባልዒን ከርስ ወናይ በራ ዲብ በረድ ዳህረት ደረጀት ክምሰል ከረት ሐብረ። መስኡል መክተብ ሐርስ ዲብላ ምዴርየት ሻብ አድም ሳልሕ እግል ኤሬና ዲብ ሀበየ ሐብሬ፣ ምስል እብ እዳራት ደዋይሕ ለገብእ በራምጃት ፍድኢት ወብዕድ ከደማት ዓፍየት ለምዴርየት ምስል ሶዳን ሰበት ትትሓደድ፣ ሕማማት ንዋይ መዐዴ ሕዱድ እግል ዳፍዖትመ መታብዐት ውቀል ክምሰል ገብእ ሸርሐ። ዲብለ ምዴርየት ዝያድ 155,000 ረአስ ምን አጣል ወአባጌዕ፣ 15,000 አግማል፣ 8,000 አዱግ ክምሰል ሀላ እንዴ ሐበረ፣ ዐለፍ ወሲቶ ምን ቅሩብ ለረክቦ እበ ሓለት ክምሰል ከለቀት፣ ምስለ ለትገብእ መራዕየት ንዋይ ዓፍየቱ እንዴ ተዐቀበት ዲብ ሓለት ሰኔት ክምሰል ሀለ ወደሐ። ዲብ ሒን ቀይም ዲብ ንዋይ ለልትረአው ባልዒን ወሕማማት እግል ራቀቦት፣ ዲብ ወሬሕ ፈብራይር ናይ ሰነት 2021 ፍድኢት እግል ትትሄብ ክምሰልቱ ለሐበረ ሻብ አድም፣ ሐረስቶት ንዋዮም እብ ዋጅብ እግል ለአፈድኦ ወሸክ ለወዱ ዲቡ አሻይር ሕማም ሐቆ ለሀለ ህዬ፣ ዲበ ትከስሰ ጀሀት እብ ሸፋግ እግል ለሐብሮ ተሐሰበ። እት ምዴርየት ቆሮራ ዲብ እሊ ወክድ እሊ ከረም ስሕል ዝላም ሰኒ ዘልም ሰበት ህሌት፣ ሐረስቶት ዲብ ሽቅል ትሩድ ክምሰል ሀለው ለሐበረ ወኪል ኤሬና፣ እብ ሰብ መሰል ሰኔት ላቶም ሐረስቶት ዲብ 45 ሄክታር ለገምላ ሐምለ ወፍሬታት ጠለብ ዐዳጋም ሀሚመ ዲብ አድመኖት ፍገሪት ዐባይ ወደ ክምሰል ሀለ ሐበረ። ፈርዕ ሐብሬ ወአትፋዝዖት ውዛረት ድፋዕ ምን ስዕ ጀሃት ናይለ ውዛረት በህለት ቅያደት ምፍጋር ጸሓይ፣ ቅያደት ምውዳቅ ጸሓይ፣ ቅያደት ምግብ፣ ቅያደት ራድኤት ሻፍገት፣ ቅያደት ዴሽ ሸዕቢ፣ ክፍፍል ዴሽ ወስላሕ ክቡድ 74 ወ84 እስታፍ እዳራት ወምን ፍርቀት ዓዳት ዋልታ ለትፋገረው 42 ሰብ ምህነት እብ መጃል ስስዒት ተእሂል ሀበ። እለ ከስስ ተቅሪር ሀለ እግልና ከታም ጽበጡ ምን መንሱር ዑስማን። እብ ቅያደት ራድኢት ሻፍገት፣ ቅያደት ዴሽ ሸዕቢ፣ ክፍፍል ዴሽ ስላሕ ክቡድ 74 ወ84፣ እስታፍ እዳረት ወምን ፍርቀት ዓዳት ዋልታ ለትፋገረው 42 ሰብ ምህነት እብ መጃል ትልህያ ተእሂል ሀባ። ለእግል መደት ክልኤ ወርሕ ዲብ ደንጎሎ ለዓል ለተሀየበ ተእሂል፣ ክስከስ ዓዳት፣ ግርመት ዓዳት፣ ገበይ ሕፍዘት ዓዳት፣ ንዛም ስስዒት፣ ንዛም ወገበይ ክታበት ስስዒት፣ ስርዓት በርሀት ወንዛም ክታበት ሕካያት ክምሰልሁመ ልባስ ወለልሓልፉ ልእከት ለከምከመ ዐላ። እት ዮም 26 ዲሰምበር ለገብአ ናይ መድብኢ በርናምጅ፣ መስኡል መክተብ ሐብሬ ወአትፋዝዖት ውዛረት ድፋዕ ኮሎኔል ሰለሞን ስዩም እት ለአስመዐያ ከሊመት፣ ለእብ ደረጀት ወጠን ለተሀየበ ድራሰት ስስዒት እብ ጅንሱ ናይ ሰልፍ ክምሰልቱ ሐቆ ለሸርሐ፣ ለደረሰ አሀምየቱ እንዴ ፈህመው እብ ሽቅል እግል ለአጠውሩ ወአምሮም ዲብ ብዕዳም እግል ለሓልፎ አትፋቀደ። ለደረሰ እግል ኤሪናት ለሀበወ ሐብሬ፣ ትልህያ ወድ አዳም ናይ ጅወ ሽዑሩ ለለአርኤ እቡ፣ ጅንስየቱ ወነባሪ ለሸርሕ፣ ነፍሱ ለቀድራ በሰር ክምሰልቱ ሐቆ ለሸርሐው፣ ደረሰ እብ ገበይ ዕሉም እግል ልሽቀው እቡ ወመቅደረቶም እግል ልጠውሮ ዲመ ጅህድ እግል ሊደው ክምሰልቱ አከደው። ለደረሰ እብ ገበይ ዕሉም እግል ልሽቀው እቡ ወመቅደረቶም እግል ለአጠውሮ ዲመ ጅህድ እግል ሊደው ክምቶም አከደው። ለረክበዉ አምር መቅደረቶም ዲብ ወቀሎት ፍገሪት ዐባይ ክምሰልቡ ለሐበረው መሽተርከት እብ ጀሀቶም፣ ለእብ መቅደረቶም ሸቁ እበ ለጸንሐው ምህነት እበ ረክበዋ ድራሰት እግል ጠወሮታ እብ መትአያስ ክም ሸቁ ሐቆ ለአከደው፣ እሊ ለመስል ተእሂላት እብ ደረጀት ደረጀት እግል ልተላሌ ፋነው። ክም ክፋል በራምጅ መዳፍዐት ገሽለት ኮሮና ቫይረስ፣ ዮም 27 ዲሰምበር ዲብ ለትፈናተ ድዋራት መዲነት አስመራ ወራታት ሕፍዘት ነዳፈት ድዋር ገብአ። ልብ አንፋር ሸባባት ወሸቃል አቅሊም ምግብ ፈርዕ ውዛረት ዓፍየት አቅሊም ምግብ ለትነዘመ ሽቅል፣ አስክ እለ ዲብ ድዋራት ማርካቶ፣ ዐዳገ ሐራጅ ወዐዳገ ሐምለ ወፍሬታት ገብአ። ዲብ ፈርዕ ውዛረት ዓፍየት አቅሊም ምግብ መስኡል ውሕደት ዓፍየት ድዋር አሰይድ አብርሃም በላይ እግል ኤሬና ዲብ ሀበያ ሐብሬ፣ ለዲብ መትአንባት ለሀለ በራምጃት እግል አተላሌ ክምሰልቱ አከደ። ዲብለ በራምጅ ለሻረከው ሰብ ምራድ ኖስ እብ ጀቶም እግል አህምየት ወዲብ ወክዱ ገብእ ለሀለ በራምጃት ሐቆ ለሸርሐው፣ ዲብለ መጽእመ እብ ለትደቀበት እግል አተላልዎ ክምሰልቱ አከደው። ሓይሳም ወሓይሳት መጣበለትና ሐቆ ለሐጫር መተዓደይት ዲብ አክባር ካርጅ መታብዐትኩም እንሴ። መትቃወመት ጀሃት ወሕኩመት ሊብያ ማሌ 26 ዲሰምበር ናይ ሰልፍ ምስዳር መትባዳል አሲሪን ክምሰል ወደው ምን ለድዋራት ለትነሸረ ከበር አፍሀመ። ለምስዳር ክፋል ናይላ ዲብ ሐልፈ ወርሕ ኦክቶበር ዲብ ፍንጌሆም ለትበጽሐት እትፋቅየት አብጠሮት ዘበጥ ክምሰልቱመ ትሸርሐ። እብ ለትነሰት ምስዳር ዕልብ ናይለ አሲሪን አስክ እለ ምንመ ኢልትአመር መትአንባቱ ላኪን እግል መትበጋስ ሰላም ሊብያ ገጽ ቀደም ክምሰል ለአሳድር ለለአትናይት ክምሰልቱ መነዘመት ምጅልስ ቅራን አትአመረት። ዲብ ሊብያ ዲብ ሰነት 2011 ሐቆ ለጋመት አታታይ ካርጅ እንክር ምፍጋር ጸሓይ ሐን ደውለት ዲብ ሐንቲ መትቃወመት ጀሃት ለተርፈ ህዬ ዲብ ሐንቲ ሕኩመት ክምሰል ሀለ ተቃሪር ሸርሖ። ኢመስኩበት ሊብያ እግል ልህዳእ ገብእ ለጸንሐ ጅህድ መንጠቀት ወዓለም ፍገሪት ልትረከብ ምኑ ምንመ ኢጸንሐ፣ እትሊ ወክድ እሊ ብጹሕ ለሀላ እትፋቅ አብጠሮት ዘበጥ ላኪን ለሔሰ ፍገሪት እግል ለህሌ እግሉ ክምሰል ቀድር ልሴ። ምናተ እብ ጀነራል ከሊፋ ሐፍተር ለልትመራሕ ሙሰልሒን ጀሃት፣ ድድለ ዲብ ሊብያ ፍሩር ለሀለ ዴሽ ትርክ ዐመልያት እግል ሊደው ክምሰል ቀድሮ ለሐዝሮ ሰበት ሀለው፣ ለሰእየት ሰላም ሃይብ ለሀላ ሞዳይ እግል ኢልትበደል ምስል ሓለት ናይለ ደውለት ለአቀርቦ ጀሃት ለቦም ተፈረህ ሸርሖ ሀለው። ትርክ እግል ሕኩመት ሊብያ እግል ትስዴ አስክ ለደውለት ዴሽ ልእከት ክምሰል ህሌትመ ተቃሪር ሸርሖ። ቻይና ሐቆ ስስ ሰነት እብ እቅትሳድ እግል አሜሪካ እንዴ ሐልፈት ዲብ ሰልፋይት ደረጀት እግል ትግባእ ክምሰል ቀድር ዲብ ብሪጣንያ ለሀላ መርከዝ እቅትሳድ ዲበ ወደዩ ሕፍዝ ጌመመ። ዲብ መራቀበት ገሽለት ኮሮና ቫይረስ ሄራር ሰኒ ስጅልት ለህሌት ቻይና፣ ከም ፍገሪት ናይ እሊ ዲብ ሰነት 2020 ዲብ መሻክል እቅትሳድ ክምሰል ኢወድቀት፣ እቅትሳዳ እብ 2 ሚእታይት ዐቦት ክምሰል አርአት ሸርሐ። እብ ጀህት ብዕደት ኮሮና ቫይረስ ለአምጸዩ መሻክል ለደምዐት አሜሪካ፣ ሓለት እቅትሳዳ መሻክል ክቡድ ሰበት ሳደፈዩ፣ እግል አትሐሶሳዩ ወቅት ለጠልብ ክምሰልቱ፣ ወእብሊ አስባብ እሊ ህዬ ጻብጠቱ ለጸንሐት ደረጀት እቅትሳድ እግል ልትከረ ክምሰል ቀድር ለመርከዝ ሐበረ። እቅትሳድ አሜሪካ ዲብ ሰነት 2021 እብ ሰበብ ኮሮና ቫይረስ መተሐት 2 ሚእታይት ሌጠ እግል ልዕበ ክምሰል ቀድረ ልትዋገም። ቻይና እግል አሜሪካ እት ሰነት 2033 እግል ትብደራ ክምሰል ቀድር ልትጌመም አው ጌማም ህዩብ ክምሰል ጸንሐ ዲብ ልትአመር፣ መሻክል ኮሮና ቫይረስ ላኪን እግለ ጌማም ዲብ ሰነት 2028 ክምሰል ከረዩ ትሸርሐ። እብ ደረጀት ውቁል ትትመደድ ለህሌት ገሽለት ኮሮና ቫይረስ እብ ደረጀት ዐለም ክቡድ መሻክል እቅትሳድ እትሊት ክምሰል ህሌትመ ልትሐበር። ዲብ ኢራን ሓለት ጀው ለአሰበበቱ፣ ዲብ ዮም 26 ዲሰምበር ምን ልውሕድ 11 ዔርገት አድብር ርያድይን ሞተው። ለምን ጠህራን እንክር ቅብለት ለሀላ እብ በረድ ለትገልበበ አድብር ለጀሬት ከሳር አዳም እት ለድዋራት እብ ለጀራኢ ጠቢዐታይ ሓለት ጀው ክምሰልቱ ተሀደገ። እብ ሰበብ እሊ ህዬ ሸቃለ መንገፎ አርወሐት ለልትረከቦ ዲቦም ብዝሓም አንፋር ከበሮም ባዲ ሰበት ሀላ፣ ዕልብ ማይቲን እግል ልወስክ ክምሰል ቀድር ሰብ ሰልጠት ኢራን ጌመመው። እሊ ክእኒ እንቱ ዲብ በሐር ኢራን እብለ ጀራ ሞጅ ምን ለውሕዶ ሰብዕ ሸቃለ መርከብ በሐር ከበሮም ባዲ ክምሰል ሀላመ ልትሸረሕ ሀላ። እግል ለብቆት ለጀሬት ዲቦም እግል አንገፎት ገብእ ለሀላ ጅህድ እብ ሰበብ ኢጠቢዐታዊ ሓለት ጀው ልትአናቀፍ ክምሰል ሀላመ ተሀደገ። አክባር ዲላ ተማ፣ ሰላመት ንትረኤ።